ຂະນະທີ່ພິທີກຳແລກນາຂວັນເກີດຂຶ້ນ, ນາງສະໜົມກໍປ່ອຍພະໂພທິສັດໄວ້ຜູ້ດຽວ ໄປດູພິທີແລກນາຂວັນຂອງພະເຈົ້າສີສຸດໂທ. ຂະນະນັ້ນນາງສະໜົມໜີໄປເບິດ, ພະໂພທິສັດຢູ່ຜູ້ດຽວງຽບ. ຄວາມງຽບເກີດຂຶ້ນແກ່ໂພທິສັດ ກໍເລີຍໄດ້ນັ່ງຂັດບັນລັງ. ນັ່ງຂັດບັນລັງກໍນ້ອມຈິດໄປໃນອານາປານະສະຕິ ຮູ້ລົມຫາຍໃຈຫັ້ນ. ບໍ່ພໍຄາວມັນກໍຈິດກໍເບົາ, ຮູ້ລົມນັ້ນຄືເປັນວິຕົກ, ຕາມລົມເຂົ້າລົມອອກນັ້ນຄືເປັນວິຈານ. ຮູ້ລົມທັງຫຼາຍທັງປວງແລ້ວ, ລົມບໍ່ສຽດແທງ, ລົມສະເໝີ, ລົມເບົາສະເໝີ, ບໍ່ໜັກ ບໍ່ສັ້ນ ບໍ່ຍາວ ພໍດີ. ກາຍບໍ່ໜັກ ບໍ່ສັ້ນ ບໍ່ຍາວ ເພາະລົມສະເໝີ, ນັ້ນເປັນປີຕິ, ຄວາມຊາບຊ່ານເຢັນເບົາຂອງກາຍ. ແລ້ວກໍມີຄວາມສຸກເກີດຂຶ້ນພາຍໃນ, ຈິດເປັນໜຶ່ງ ກໍມີຄວາມສຸກຢູ່ພາຍໃນ. ນັ່ງສະມາທິຢູ່ຫັ້ນ ຈົນພະຍາສີສຸດໂທ ພະລາຊະບິດານັ້ນແລກນາຂວັນແລ້ວ ແຍກມາຖາມຫານາງສະໜົມທີ່ດູແລ, ໃສລະລູກເຮົາ? ພຸ້ນຢູ່ຮົ່ມຫວ້າ, ຈະປ່ອຍລູກຊາຍເຮົາມາຈັ່ງໃດ? ລີບໄປເບິ່ງ, ໄປຮອດເຫັນພະໂພທິສັດ ສະໄໝທີ່ພໍ່ແລກນາຂວັນ ເວລາຍັງເຊົ້າ ຈົນເວລາບ່າຍຄ້າຍໄປ, ແຕ່ວ່າຮົ່ມເງົາຫວ້າ ເຊິ່ງມີລຸກຂະເທວະດາສິງສະຖິດຢູ່ນັ້ນ ເຫັນພະໂພທິສັດເຂົ້າສະມາທິ ກະຈຶ່ງກົດຮົ່ມເງົາຂອງຕົ້ນຫວ້າໄວ້ ບໍ່ໃຫ້ແດດມາຖືກພະໂພທິສັດ ເໝືອນກັບຍັງທ່ຽງຕົງຢູ່ ທັງທີ່ເວລາບ່າຍໄປແລ້ວ. ພະຍາສີສຸດໂທພ້ອມອັນນັ້ນມາຮອດເຫັນລູກຊາຍນັ່ງທ່ຽງທິລີ ຢູ່ໃນອາລົມອັນເອກ, ນັ້ນຄືປະຖົມມະຊານ ຕັ້ງແຕ່ເພິ່ນໄດ້ທີແລກແຕ່ນ້ອຍໆ, ພໍ່ຈົນໄດ້ຍົກມືໄຫວ້. ຟັງໄດ໋ບາດນີ້ ມາເວົ້າເຖິງພວກເຮົານີ້ ລາງເທື່ອຢ້ານພວກເຮົາເຂົ້າໃຈນຶກເອົາວ່າເປັນ. ອາລົມຂອງປະຖົມມະຊານນັ້ນ ມັນນັ່ງຢູ່ໃສມັນກໍສະຫງົບນິ່ງ ສະບາຍ ເບົາສະບາຍ, ມັນບໍ່ເກີດຄວາມເຮົາຮ້ອນ ບໍ່ທຸລົນທຸລາຍ ກະຟືດກະຟາດ ນັ່ງໂສບໂຮໂສບໂຮ ຫັນໃຈຟືດຟາດເດ້. ຮ່າງກາຍນີ້ ກາຍນີ້ກະເບົາສະບາຍ ເກີດຄວາມປີຕິແຜ່ຊານໄປທົ່ວກາຍເດ້. ປີຕິມັນແຜ່ຊານໄປທົ່ວກາຍ, ກາຍເບົາ, ກາຍເຢັນ, ກາຍບໍ່ດີ້ນລົນ, ບໍ່ກະສັບກະສ່າຍ. ນັ່ງຕາກແດດຢູ່ມັນກະບໍ່ກະສັບກະສ່າຍ, ມັນປານນັ້ນເດ້. ມັນກະມີເຈັບມີປວດ ມີໄຂ້ມີໜາວຄືກັນນີ້ລະ, ແຕ່ວ່າມັນແຮ່ງບໍ່ດີ້ນລົນ, ບໍ່ດີ້ນບໍ່ລົນ, ບໍ່ກະສັບກະສ່າຍ. ເພາະຈິດມັນຢູ່ພາຍໃນ, ພຽງແຕ່ມີຕົວຮູ້ຊື່ໆ, ຮູ້ວ່າ ກາຍນີ້ຮ້ອນ, ກາຍນີ້ເຢັນ, ກາຍນີ້ແຂງ, ກາຍນີ້ອ່ອນຊື່ໆນະ. ຫຼັງຈາກນັ້ນ ໄລ່ຂຶ້ນໄປລ້ຽງເຖິງຊານທີສອງ, ຊານທີສອງໄປຕັດທຳອີກ, ໄປຕັດອົງປະກອບອອກ, ວິຕົກວິຈານຫາຍໄປ, ເຫຼືອແຕ່ປີຕິສຸກເອກະຄະຕາ ນັ້ນ. ຄວາມຕຶກ, ຄວາມນຶກ, ຄວາມຄິດຫາຍໄປ, ມີແຕ່ປີຕິສຸກເອກະຄະຕາ. ອົງປະກອບຊານທີສາມ, ປີຕິຫາຍໄປ, ຄວາມຊາບຊ່ານ, ຄວາມອີ່ມ, ຄວາມເອີດ, ຄວາມປີຕິ, ນ້ຳຕາໄຫຼ, ຂົນພອງສະຫຍອງເກົ້າ ຫາຍໄປ, ມີແຕ່ສຸກກັບເອກະຄະຕາ, ຊານທີສາມ. ຕໍ່ໄປຊານທີສີ່, ຊານທີສີ່ ຄວາມສຸກກໍຫາຍໄປ, ຄວາມທຸກກໍຫາຍໄປ, ທຸກໄມ່ມີ, ສຸກບໍ່ມີ, ມີແຕ່ເອກະຄະຕາ ແລະກໍມີສະຕິ, ມີສະຕິສັນຍາ, ມີອຸເບກຂາທຳ. ມີທຳຕົວໜຶ່ງປາກົດຂຶ້ນມາຮອງຮັບຊານທີສີ່ ຄືອຸເບກຂາທຳ. ມີສະຕິສຳປະຊັນຍະ, ມີອຸເບກຂາມາຮອງຮັບ, ຈິດເປັນກາງ, ມີຈິດເປັນເອກ, ມີສະມາທິ, ມີອຸເບກຂາຮອງຮັບໄວ້, ມີສະມາທິເປັນໃຫຍ່, ເປັນໜຶ່ງ, ມີຈິດເປັນໜຶ່ງເປັນໃຫຍ່, ແລ້ວກໍມີອຸເບກຂາເປັນເຄື່ອງຮອງຮັບ. ບໍ່ສຸກບໍ່ທຸກ, ເພາະລະສຸກລະທຸກນັ້ນໄດ້, ເອີ້ນວ່າຊານສີ່. ບໍ່ທຸກໃນກາຍ, ບໍ່ສຸກໃນກາຍ, ບໍ່ທຸກໃນກາຍ, ບໍ່ທຸກໃນຈິດ, ບໍ່ສຸກໃນຈິດ, ມີອາລົມເປັນເອກ. ອັນນີ້ເວົ້າເຖິງຫຼັກເພິ່ນ. ນັ້ນເອີ້ນວ່າຊານ. ແຕ່ວ່າລະວັງວ່າພວກເຮົາປະຕິບັດ ນັ່ງຫຼັບມິດອ້ອຍຊ້ອຍກໍຊິວ່າຊານ. ບັດຍາມນັ່ງຫຼັບມິດຊິລີກໍວ່າເຈົ້າຂອງເຂົ້າຊານ. ຍາມອອກ ຍາມຫົວເມຍຂຶ້ນມາພັດຟືດຟາດ ຟືດຟາດ ກັດແຂ້ວປວດໆ ຂູດແກ້ວຖາດໆຢູ່ນັ້ນ ເຮົາຊິວ່າຊານ ຊານນະ ມັນຊິຫຼົງ ຫຼົງໃນຂໍ້ວັດປະຕິບັດ ໂມຫະເຂົ້າຄອບງຳຈິດໃຈ ແລ້ວກໍຊິຫຼົງວ່າໄດ້ວ່າເປັນ ມີຜູ້ມາບອກມາກ່າວ ເອົາໄປມາກໍຍົກວ່າ ໂອ້ຍ ຊິໄດ້ສ່ຳກູບໍ່ ພັດວ່າ ແລ້ວກໍຕີຄູບາອາຈານ ຕີໝູ່ຕີພວກ ມັນກໍຊິເປັນໄປເພື່ອຄວາມເສື່ອມນະ. ຕໍ່ມາ ມາເວົ້າເຖິງຍານ ຍານ ວິປັດສະນາ ຫຼື ຍານ. ລາງຄົນພັດວ່າໄດ້ຍານນັ້ນ ຍານນີ້ ຍານໜຶ່ງ ຍານສອງ ຍານສາມ. ຍານຄືຫຍັງ? ຟັງໄດ້ບາດ. ຂ້ານ້ອຍນັ່ງໄປເຫັນອັນນັ້ນ, ຂ້ານ້ອຍເຫັນຜີຢູ່ຫັ້ນ, ນັ່ງໄປເຫັນເທວະດາ, ໄດ້ຍານນັ້ນຍານນີ້. ເຮົາບໍ່ທັນເຂົ້າໃຈເລື່ອງຍານ. ນັ່ງໄປເຫັນນັ້ນເອີ້ນວ່ານິມິດ. ຟັງໄດ້ບາດ. ພະພຸດທະເຈົ້າເອີ້ນຊື່ມັນວ່ານິມິດ. ນິມິດຊິເກີດຂຶ້ນໂດຍ ໜຶ່ງ ເທວະດາບອກເຫດ, ສອງ ສະມາທິ, ສາມ ເກີດດ້ວຍອຳນາດຂອງຄາຖາ, ສີ່ ເກີດດ້ວຍອຳນາດຂອງບຸນ. ນິມິດມັນຊິເກີດຂຶ້ນ. ບາງຢ່າງກໍເທວະດາບອກເຫດໃຫ້ເກີດເຫດ, ເກີດດ້ວຍອຳນາດຂອງສະມາທິ, ເກີດອຳນາດຂອງບຸນກຸສົນ. ນິມິດມັນຊິເກີດຂຶ້ນ. ເຮົາວ່ານັ່ງໄປເຫັນນັ້ນເຫັນນີ້ ວ່າເຈົ້າຂອງໄດ້ຍານ. ຍານໃນສຳມາ ພະພຸດທະເຈົ້າເພິ່ນເວົ້ານຳວ່າ ຍານຄືຄວາມຫຢັ້ງຮູ້. ຮູ້ຫຍັງ? ຍານກໍຄືຮູ້ ຮູ້ໃນທາດໃນຂັນ ນັ້ນຄືຍານ. ຮູ້ໃນອາລົມ ໃນທາດ ໃນຮ່າງກາຍ, ຮູ້ໃນອາລົມອັນເກີດຂຶ້ນໃນສະເພາະປັດຈຸບັນ. ຖ້າມີຊານມາແລ້ວ ຍານຍ່ອມເກີດຂຶ້ນ, ຍານຫ້າຢ່າງກໍຍ່ອມເກີດຂຶ້ນ. ອາລົມຂອງສະມາທິນັ້ນ ຍານຫ້າຢ່າງເກີດ, ຍານຄືຄວາມຮູ້, ຮູ້ວ່າ ສະມາທິນີ້ມັນເກີດຂຶ້ນໂດຍການພາວະນາ, ເຮົາເຮັດສິ່ງນີ້ມັນຈຶ່ງເກີດສິ່ງນີ້ເນາະ. ຮູ້ໃນອາລົມຈິດຂອງເຈົ້າຂອງໃນຂະນະ, ຈິດສຸກກໍຮູ້, ຈິດທຸກກໍຮູ້, ຈິດດີກໍຮູ້, ຈິດບໍ່ດີກໍຮູ້, ຈິດອີ່ມເອີບກໍຮູ້, ຈິດຊຶມເສົ້າກໍຮູ້. ນັ້ນຄືຍານ. ຍານຄືຄວາມຫຢັ້ງຮູ້. ຊັ້ນໃດ? ຈິດມີສະມາທິກໍຮູ້, ຈິດບໍ່ມີສະມາທິກໍຮູ້, ຈິດມີສະມາທິເປັນເອກ, ມີອາລົມອັນໃດອັນໜຶ່ງເປັນເອກກໍຮູ້, ຈິດບໍ່ມີອາລົມອັນໃດອັນໜຶ່ງມາເປັນເອກກໍຮູ້, ຈິດປ່ອຍວາງອາລົມກໍຮູ້, ຈິດໄປຍຶດໃນອາລົມໃດໜຶ່ງກໍຮູ້. ນັ້ນເອີ້ນວ່າຍານ. ວ່າຊັ້ນແລ້ວ ນີ້ຄືຄຳທີ່ໃນຕາມທີ່ໜັງສືພະໄຕປິດົກ ຫຼື ໜັງສືຕ່າງໆ ທີ່ຄູບາອາຈານ ຫຼື ຄູອາຈານຂຽນ ຫຼື ພະພຸດທະເຈົ້າເວົ້າໄວ້ວ່າ ຍານຄືຄວາມຫຢັ້ງຮູ້. ຜູ້ໃດບໍ່ເຂົ້າໃຈເລື່ອງຍານກໍໄປເປີດເບິ່ງອີກໃນເລື່ອງຍານ ແລ້ວກໍໃນເລື່ອງໄປເປີດເບິ່ງທຳມະຈັກກັບປະວັດຕະນະສູດນະ ອຸປາທິຍານັງ ອຸປາທິປັນຍາ ອຸປາທິວິຊຊາ ອຸປາທິອາໂລໂກ ອຸປາທິນະ. ຍານຫຢັ້ງຮູ້ຍ່ອມເກີດຂຶ້ນແກ່ເຮົາ, ເຮົາວ່າສິ່ງນີ້ບໍ່ເຄີຍມີມາແຕ່ກ່ອນ. ນີ້ຄືຫຍັງ? ເພິ່ນວ່າ ສຳມາທິດຖິ ສຳມາຄວາມຄິດດີ ນັ້ນນະຄືທາງດຳເນີນໄປສູ່ຄວາມຕັດສະຮູ້. ເພິ່ນວ່າຊັ້ນເດ. ເພິ່ນວ່າຍານຫຢັ້ງເກີດຂຶ້ນແກ່ເຮົາ, ເຮົາຫຼຽວເຫັນຜີ ເຫັນເທວະດາ. ເພິ່ນບໍ່ໄດ້ວ່າເດ້ ພຸດທະເຈົ້າ. ອັນນັ້ນເພິ່ນເອີ້ນວ່ານິມິດ ຍານ. ອັນຟັງພິຈາລະນາ ເພື່ອຄວາມເຂົ້າໃຈ ແລະ ເຮົາຊິບໍ່ຫຼົງໄຫຼ ຫຼົງໄຫຼໄປຕາມອຳນາດການປະຕິບັດ. ໃໝ່ໆອາດຈະມີສະຕິສຳມາທິດີ ໄປນານໆ ຖ້າເຮົາບໍ່ລະວັງ ໂມຫະຊິເຂົ້າຄອບງຳ ເຮົາຊິຫຼົງໃນການປະຕິບັດ ຫຼົງໃນຄວາມຮູ້ ຫຼົງໃນຄວາມຫຼົງ. ເລີຍໄປລາງຄົນວ່າເວົ້າເຖິງນິໂລດ ເຫັນຄູບາອາຈານວ່ານິໂລດ ນິໂລດ ນິໂລດ ເຂົ້ານິໂລດ ເຂົ້ານິໂລດ. ຄຳວ່ານິໂລດນີ້ຄືການດັບ ໜຶ່ງ ກາຍສັງຂານດັບ ສອງ ວະຈີສັງຂານດັບ ສາມ ມະໂນສັງຂານດັບ ນັ້ນເອີ້ນວ່ານິໂລດ. ກາຍສັງຂານຄືຫຍັງ? ບໍ່ມີຜູ້ຮູ້ຊ້ຳ. ຖ້າເວົ້າວ່ານິໂລດ ກາຍສັງຂານກໍຄື ກາຍສັງຂານ ວະຈີສັງຂານ ມະໂນສັງຂານ ຄວາມລະງັບລົງຂອງກາຍ ລົມຫາຍໃຈລະງັບ. ຟັງໄດ້ບາດນີ້ ຜູ້ເຂົ້ານິໂລດສະມາບັດ ລົມຫາຍໃຈກໍລະງັບ. ອານາປານະສະຕິໃນຫຼັກສູດທີ່ພະພຸດທະເຈົ້າບອກ ຮູ້ລົມຫາຍໃຈສັ້ນ ຮູ້ລົມຫາຍໃຈຍາວ ຮູ້ລົມທັງປວງ ແລ້ວກໍທຳລົມສັງຂານໃຫ້ລະງັບ ກາຍສັງຂານລະງັບ. ກາຍສັງຂານຄືລົມລະງັບ. ເວົ້າເຖິງຊານ ຊານສີ່ ຊານສີ່ນີ້ປ່ອຍລົມ ລົມດັບເດ້ ລົມລະງັບ. ຈັ່ງວ່າຊານສີ່ມັນຊິມີສະເພາະວ່າ ໄມ່ມີສຸກ ມີທຸກ ມີແຕ່ອຸເບກຂາເປັນເຄື່ອງຢູ່ ເພາະມັນປ່ອຍວາງ. ລົມຫາຍໃຈນີ້ເຮັດໃຫ້ສຸກໃຫ້ທຸກໄດ້. ຫາຍໃຈເຂົ້າມີຄວາມສຸກ ຫາຍໃຈອອກມີຄວາມສຸກ ຫາຍໃຈເຂົ້າຮ້ອນໜັກເຢັນໜັກ ມີຄວາມທຸກ ຫາຍໃຈອອກບໍ່ອີ່ມບໍ່ເຕັມ ມີຄວາມທຸກ ຈັ່ງໄດ້ສາວສອຍ. ນັ້ນເດ້ ຊານມັນ ຊານສີ່ ເວົ້າເຖິງຊານ. ບາດນີ້ກາຍສັງຂານລະງັບ ຜູ້ເຂົ້ານິໂລດ ນິໂລດສະມາບັດ ກາຍສັງຂານລະງັບ ລົມລະງັບ. ເມື່ອລົມລະງັບ ກາຍອັນເປັນຢູ່ປັດຈຸບັນນີ້ ກໍບໍ່ມີກາຍພາຍໃນປຸງແຕ່ງ ກາຍກໍບໍ່ກະສັບກະສ່າຍ ບໍ່ດີ້ນບໍ່ລົນ ບໍ່ເປັນຍຶກໆຍັກໆ ບໍ່ຮ້ອນບໍ່ໜາວ. ຈິດໄມ່ໄປຍຶດໃນກາຍ ບໍ່ປ່ອຍວາງກາຍສັງຂານນະເດ້ ລະງັບດັບລົງ. ຕໍ່ມາກໍວະຈີສັງຂານລະງັບ. ວະຈີສັງຂານຄືຄວາມປຸງ ຄວາມປຸງ ຄວາມປຸງຄືຄົນເຮົານີ້ນັ່ງໄປພາວະນາໄປ ຫຼືຢູ່ຊື່ໆນີ້ ຜູ້ໃດສັງເກດ ວະຈີສັງຂານຄືໂຕມັນພາກ ມັນເວົ້ານະ ມັນພາເຮົາເວົ້ານະ ມັນພາເຮົາເວົ້າທັງຫຼາຍນັ້ນນະ. ເຮົາເວົ້າພຸດໂທ ພຸດໂທ ພຸດໂທ ເວົ້າຢູ່ໃນໃຈ ຫຼືວ່າຈົ່ມອິຕິປິໂສພະຄະວາໃນໃຈ ນັ້ນລະ ນັ້ນລະ ເອີ້ນວ່າວະຈີສັງຂານ ຕົວແປງ ຕົວປຸງ ຕົວແຕ່ງວະຈີໃຫ້ເກີດຂຶ້ນ ເວົ້າອອກມາ. ແຕ່ນີ້ບໍ່ແມ່ນວ່າເວົ້າ ບໍ່ໄດ້ເວົ້າເລີຍ ແຕ່ມັນແຕ່ງຢູ່ພາຍໃນນັ້ນ ວະຈີສັງຂານກໍດັບໄປ. ຟັງໄດ໋ ມັນບໍ່ໄດ້ວ່າໂອ້ໜໍ ບໍ່ມີເດ້ນັ້ນ. ນິໂລດນັ້ນຄືດັບນັ້ນ ບໍ່ມີ ແມ່ນມິດສີຫຼີເດ້ ມັນມີຄວາມຮູ້ເຂົ້າໄປ ຮູ້ເຂົ້າໄປ ຮູ້ນັບເຂົ້າໄປ ນັບເຂົ້າໄປສາກ່ອນ. ຕໍ່ມາມະໂນສັງຂານດັບ. ມະໂນສັງຂານຄືຫຍັງ? ມະໂນສັງຂານຄືຄວາມປຸງແຕ່ງອາລົມພາຍໃນ ຮູ້ໃນອາລົມພາຍໃນ ປຸງອາລົມ ມັນເກີດຂຶ້ນ ສຸກບ້າງ ທຸກບ້າງ ດີໃຈ ເສຍໃຈ ນັ້ນຄືສິ່ງທີ່ລັບໃນດ້ານຈິດໃຈ. ຈິດໃຈລັບອາລົມທັງຫຼາຍນັ້ນ ມັນບໍ່ມີ ບໍ່ໄດ້ລັບ ຈິດບໍ່ລັບອາລົມພາຍນອກ ບໍ່ລັບອາລົມພາຍໃນ ເປັນສະພາບນັ້ນຢູ່ ນັ້ນຮຽກວ່າມະໂນສັງຂານດັບ. ກາຍສັງຂານດັບ ວະຈີສັງຂານປຸງແຕ່ງຈິດດັບ ມະໂນສັງຂານ ການປຸງແຕ່ງຂອງຈິດບໍ່ມີ ຈິດບໍ່ມີປຸງມີແຕ່ງ ບໍ່ມີ ດັບ ນັ້ນຮຽກວ່ານິໂລດ. ຜູ້ທີ່ເຂົ້ານິໂລດນັ້ນມັນຕ້ອງດັບສາມຢ່າງນີ້ ກາຍສັງຂານດັບ ວະຈີສັງຂານ ມະໂນສັງຂານດັບ ແລ້ວກະເຂົ້ານິໂລດ. ແຕ່ວ່ານິໂລດສະມາບັດນີ້ ພະພຸດທະເຈົ້າຄັນເວົ້າເຖິງນິໂລດສະມາບັດ ຄົນປຸຖຸຊົນເຂົ້າບໍ່ໄດ້ ແມ່ໃຫຍ່ຕາສີຕາສາອັນບໍ່ເຂົ້າບໍ່ໄດ້ດອກ ຢ່າຊິວ່າໄປເຂົ້ານິໂລດ. ເພິ່ນເວົ້າເຖິງຜູ້ເຂົ້ານິໂລດພຸ້ນ ອະນາຄາມີ ກິເລດມັນຊິເບິດ ມັນອ່ອນໄປລະ ເຫຼືອຢູ່ຕັ້ງແຄ່ 25 ເປີເຊັນເທົ່ານັ້ນ ຄັນໄລ່ເປີເຊັນ. ອັນນອນກອດຜົວຢູ່ຊິວ່າເຂົ້ານິໂລດ ນອນກອດເມຍເຂົ້ານິໂລດນີ້ກໍ ຫ້ວຍ ມັນໜີໂລດດອກນັ້ນ ມັນບໍ່ແມ່ນນິໂລດ ມັນບໍ່ແມ່ນຄວາມດັບ. ຄັນວ່າເຂົ້ານິໂລດອອກມາແລ້ວ ມັນມາຮ້າຍກັນ ຖຽງກັນ ດ່າກັນ ຜິດກັນ ຄຶດຮັກຄຶດຊັງຢູ່ ມັນບໍ່ແມ່ນ. ແຕ່ວ່ານີ້ເຮົາຟັງໄວ້ຊື່ໆ ຟັງໄວ້ ຫຼັກວິຊາການທີ່ພຸດທະເຈົ້າເພິ່ນເວົ້າຕາມຫຼັກ. ການປະຕິບັດມັນກໍບໍ່ໜີຫຼັກດອກ. ຄັນຊັ້ນເພິ່ນຊິເວົ້າຫຍັງ? ລາງຄົນອາດຊິວ່າ ໂອ້ຍ ໜັງສືພະໄຕປິດົກ ອັນ ກັບການປະຕິບັດບໍ່ຄືກັນເດ້. ເອົ້າ ມັນບໍ່ຄືກັນ. ຖ້າມັນບໍ່ຄືກັນ ເຮົາຊິເອົາຂໍ້ໃດລະມາອ້າງ? ເພິ່ນເວົ້າໄວ້ເຮັດຫຍັງພະພຸດທະເຈົ້າ? ມັນຄືກັນ ແຕ່ວ່າສະພາວະແຕ່ລະຄົນ ຖ້າເປັນຈິງແລ້ວມັນຊິເປັນຈັ່ງຊັ້ນ, ແຕ່ຖ້າມັນບໍ່ທັນເປັນຮອດຫັ້ນ ມັນກໍເປັນສະພາວະທຽມໆໄປຊື່ໆ ຊັ້ນນາ. ເຮົາບໍ່ທັນເຂົ້າໃຈ. ເຮົາເຂົ້າໃຈ ເຮົານຶກຄິດເອົາ ເຮົານຶກຄິດປຸງແຕ່ງເອົາວ່າເຮົາເປັນ. ລາງເທື່ອຟັງຄູບາອາຈານສະແດງເວົ້າໃຫ້ຟັງຈັ່ງຊັ້ນ ອາລົມຈັ່ງຊັ້ນ ເຮົາບໍ່ໄດ້ເປັນອາລົມສະພາບອັນນັ້ນ ແຕ່ເຮົາເຂົ້າໃຈວ່າເຮົາເປັນ. ເໝືອນກັບວ່າເຂົາວ່າ ໂອ້ຍ ໄປທ່ຽວບຸນທ່ຽວງານ ບ້ານນັ້ນບ້ານນີ້ ລຳມ່ວນແໝ ໝໍລຳ. ເຮົາກໍຄຶດຄວາມມ່ວນ ໂອ້ ມ່ວນໜ້າເດ້ ເອີຍ ເປັນຈັ່ງຊັ້ນ ກໍເລີຍເພີດເພີນດີໃຈນຳເຂົາ ຍິ້ມນຳເຂົາ ຫົວນຳເຂົາບາດ ຈັ່ງຊີ້ນາ. ເຂົາກໍສະແດງໃຫ້ຟັງ ມັນເຮັດຈັ່ງຊັ້ນ ພະເອກເຮັດຈັ່ງຊີ້ ຈັ່ງຊັ້ນ ດີໃຈນຳເຂົາ ທຸກໃຈນຳເຂົານັ້ນ. ເອົາ ລອງມີຜູ້ມານັ່ງເວົ້າໃຫ້ຟັງເບິ່ງນີ້ ເຮົາຈິນຕະນາການຄິດນຳ ຜູ້ຮ້າຍມັນເຮັດຈັ່ງຊັ້ນ ມັນອິດສາຈັ່ງຊີ້ນັ້ນ ຜູ້ນັ້ນສະແດງ ເຮົາກໍພອຍຊັງໄປ ທັງທີ່ເຮົາບໍ່ໄດ້ເຫັນນຳເຂົາເດ້ນະ ບໍ່ໄດ້ເຫັນນຳຜູ້ເວົ້ານັ້ນຊ້ຳ ພຽງແຕ່ນ້ອມຄິດນຶກເອົາ ມັນກໍເປັນ ຊັງນຳເຂົາ ຮັກນຳເຂົາ. ອັນນີ້ຄືກັນ ການຈະເລີນສະມາທິພາວະນາ ລາງເທື່ອນັ້ນເຮົາຟັງຄູບາອາຈານ ເຮົານຶກເຮົາຄິດຕຶກໄປ ມັນກໍມີອາລົມລວມເກີດຂຶ້ນມາຄ້າຍໆ ເຮົາກໍເຂົ້າໃຈວ່າເຮົາເປັນເຮົາໄດ້ຄືເພິ່ນເວົ້າ ມັນບໍ່ທັນແມ່ນ ມັນຮູ້ຊື່ໆ ມັນບໍ່ທັນເຫັນນັ້ນນະ ພຽງແຕ່ຮັບຮູ້ຊື່ໆ ແຕ່ວ່າບໍ່ທັນເຫັນຕາມຄວາມເປັນຈິງ ແລ້ວເຮົາກໍຊິຫຼົງ. ຖ້າບຸກຄົນເຫັນຈິງໆແລ້ວ ມັນບໍ່ຫຼົງ ມັນບໍ່ມີໜຶ່ງ ບໍ່ມີສອງ ມີແຕ່ໜຶ່ງ ບໍ່ມີສອງ ມັນຊິບໍ່ສົງໄສ ບໍ່ລັງເລ ຈິດໃຈຊິໜັກແໜ້ນໝັ້ນຄົງ. ຖ້າເປັນພະ ເຄື່ອງເວລາເປັນການພິສູດ ໄດ້ຍິນຄູບາອາຈານເພິ່ນວ່າ ຖ້າເປັນພະ ຄັນໄດ້ອາລົມຂອງຍານຂອງຊານຂຶ້ນມາ ອີ່ແມ່ເອີຍ ຊິໄປເວົ້າເລື່ອງວາຊິສິກ ຫຼວງພີ່ເອີຍ ຊິໄປເວົ້າເລື່ອງວາຊິສິກນັ້ນ ມັນບໍ່ມີ ມັນເບິດແລ້ວນະ ຄັນໄປຮອດຫັ້ນມັນໝົດແລ້ວ. ຄັນພວກແມ່ໃຫຍ່ນັ້ນ ຄັນໄປຮອດຫັ້ນນັ້ນ ບໍ່ໄດ້ຄິດຮອດລູກ ກູຊິຢູ່ຈັ່ງໃດ ຫຼານກູຢູ່ຈັ່ງໃດ ແລ້ວຄັນໄດ້ອາລົມຊານນັ້ນ ມັນແກ່ງຖິ້ມທວນໂລດເດ້. ມັນບໍ່ຢາກໄດ້ຫຍັງລະເດ້ນັ້ນ ມັນເຫັນຂອງຈິງ ໂອ້ ກູໃສກໍຮູ້ວ່າສ່ຳກັນກັບຄົນຍ່າງເດີນທາງແດດໆ ໃນກາງທະເລຊາຍ ແດດໆ ຕາມທົ່ງໄຮ່ທົ່ງນາທົ່ງກຸລາເຮົາໄຫ້ ມາພໍ້ຕົ້ນໄມ້ຮົ່ມດຽວ ໜຳຊ້ຳມີສາອັນນ້ອຍໆຢູ່ຫັ້ນ ຮອດຕາກນ້ຳກິນແລ້ວ ມີຕົ້ນໄມ້ເຂົ້າໄປຊົນຮົ່ມ ໂອ້ຍ ຊິຄຶດເຫັນວ່າ ໂອ້ຍ ກູຍ່າງມາບັກເມື່ອຍເຊຊ້າຍເຊຂວາທໍລະມານ ຄຶດເຫັນສະພາບເກົ່າ ນັ້ນຄືຄວາມຮູ້. ອັນໃດ ຜູ້ທີ່ມີຍານຄືກັນ ຜູ້ທີ່ມີຍານຢ່າງຮູ້ນັ້ນກໍຄືກັນ ຢ່າງຮູ້ນະ ມັນບໍ່ແມ່ນນັ່ງຄິດ. ຜູ້ມີຍານຮູ້ນັ້ນກໍຄືເໝືອນກັບບຸກຄົນທີ່ເດີນທາງມາເໜື່ອຍໆແລ້ວ ມານັ່ງຢູ່ຮົ່ມເງົາໄມ້ ແລ້ວກໍຊິມີຄວາມຮູ້ວ່າ ໂອ້ຍ ເຮົາຍ່າງມາມັນຍາກສ່ຳໃດ ເຕະຕົ້ນໄມ້ຕົ້ນຕໍຕະຫຼອດ ເມື່ອຍສ່ຳໃດມາ ມາຮອດນີ້ ເທື່ອຊິມາຮອດນີ້ມັນສ່ຳໃດ ເວົ້າບໍ່ໄດ້ດອກ ຊິໄປຄຸຍໃຫ້ໃຜຟັງບາດ. ເຫັນຄວາມຍາກລຳບາກເຈົ້າຂອງໃນການເດີນມາ ການຈະເລີນສະມາທິພາວະນາ ສະມາທິນີ້ໄມ່ໃຊ່ອັນຄົນເລວໆຍ່ອມເສບໄມ່ໄດ້ເລີຍ ພຸດທະເຈົ້າວ່າ ເຮັດຫຼິ້ນໆ ເຮັດເລາະໆແລະໆ ເຮັດເສບບໍ່ໄດ້. ສະມາທິນີ້ເປັນທຳອັນເອກ ອັນຄົນເລວໆເສບໄມ່ໄດ້ເລີຍ ຍ່ອມໄດ້ດ້ວຍຄວາມພຽນ ວ່າຊັ້ນໃດ໋ ເພິ່ນວ່າ. ເຮົາຊິເຫັນວ່າ ໂອ້ ເຮົາພຽນຂະໜາດນີ້ ຈັ່ງໄດ້ສ່ຳນີ້ ມັນຊິເຫັນມາແລ້ວ ຊິເວົ້າໃຫ້ໃຜຟັງບໍ່ໄດ້ ມິດຊິລີໂລດບາດ. ຄັນເປັນແມ່ອອກບາດນີ້ກໍນັ່ງອົມແຂ້ວຈູຣູແລ້ວບາດ ນັ່ງຫຼັບຕາມິ່ງໆຢູ່ ບໍ່ໄດ້ຄິດຮັກຄິດຊັງຜູ້ໃດເດ້ບາດນີ້. ເອົາເສຍເດີ ນາໄຮ່ຕາກ້າໂລດໃດ໋. ບໍ່ໄດ້ຄິດວ່າຊິຈັດລະບຽບສັງຄົມໃດ໋. ຄັນຄົນຈິດມັນເລີຍໄປຮອດຍານ ເກີດວິປັດສະນາໃນໃຈ. ຖ້າຜູ້ຄົນຈະເລີນສະມາທິວິປັດສະນາ ຖ້າຈະເລີນສະມາທິມາກ ຈິດມັນຊິໜັກໄປທາງຈັດລະບຽບ ຢາກໃຫ້ສັງຄົມດີ ຢາກໃຫ້ດີຈັ່ງຊັ້ນ ມີກົດມີລະບຽບ. ເຫັນພະເຫັນເນນ ເຫັນຄູບາອາຈານໝູ່ຫຼາຍໆ ກໍຢາກໄດ້ໃຫ້ມີລະບຽບຂຶ້ນມາເດ້. ນັ້ນສະມະຖະ ສະມະຖະຄືການຈິດມັນໄປຍຶດໃນອາລົມ. ວິປັດສະນາ ຈິດປ່ອຍອາລົມ. ວິປັດສະນານີ້ມັນບໍ່ຄິດຈັ່ງຊັ້ນໃດ໋. ໃຜຮັກໃຜຊັງ ຊ່າງເຖີດໂລດເດ້ບາດ. ດີຫຼືຊົ່ວກໍຊ່າງ ບອກແລ້ວເຮັດ ບໍ່ເຮັດນຳ ທຳຕາມກໍຕາມ ປ່ອຍວາງ. ເພາະຫຍັງ? ຄັນຢາກໃຫ້ຄົນດີ ເຂົາບໍ່ໄດ້ດີ ເຮົາໄປຂືນເຂົ້າໄປບອກຫຼາຍເທື່ອ ເຮົາເປັນທຸກ ເພາະຄວາມຢາກແລ່ນເຂົ້າມາ ຢາກໃຫ້ເຂົາໄດ້ດີ ເຂົາບໍ່ໄດ້ດັ່ງໃຈເຮົາ ເຮົາເປັນທຸກ. ເອົາໄປມາກໍເລີຍຢາກໃຫ້ເຂົາໄດ້ດີ ກະບອກຢູ່ແລ້ວໄປ ເຂົາບໍ່ໄດ້ກະແລ້ວໄປ ເພາະຢ້ານຈິດມັນບໍ່ຮັບເອົາຄວາມທຸກ ບໍ່ຮັບເອົາຄວາມສຸກ ມັນບໍ່ມີສຸກມີທຸກ. ວິປັດສະນາມັນຕ້ອງຮູ້ສະພາບ ສະພາວະ. ເມື່ອເຫັນສະພາວະອັນໃດມັນທຸກຂຶ້ນໃນໃຈ ຈິດມັນສະຫຼັດອອກ ມັນບໍ່ແມ່ນມານັ່ງຄິດເປັນວິປັດສະນຶກຢູ່ ຈິດບໍ່ທັນເປັນວິປັດສະນາ. ວິປັດສະນາຄືການປ່ອຍວາງອາລົມ ມັນສະຫຼັດ. ຄຳວ່າປ່ອຍວາງອາລົມ ມັນກໍຕ້ອງມີອາລົມເຂົ້າມາ ຈອນເຂົ້າມາ ຈອນເຂົ້າມາສູ່ຈິດ. ອາລົມ ຈິດນີ້ມັນຊິຮັບອາລົມ ອາລົມອັນອື່ນຈອນເຂົ້າມາສູ່ຈິດ ແຕ່ຈິດເປັນວິປັດສະນາ ມັນຊິປ່ອຍວາງ ມັນບໍ່ຍຶດ. ມີສິ່ງຫຍັງຂຶ້ນມາປຸບປັບ ມາແລ້ວມັນກໍຫາຍຜ່ານໄປ ເໝືອນກັບເທນ້ຳໃສ່ດິນຊາຍ ຈອກລົງຫາຍມິດຊິຫຼີ ມັນບໍ່ໂຫ້ງ. ນັ້ນລະຈິດວິປັດສະນາ. ຖ້າຈິດບໍ່ທັນເປັນວິປັດສະນາ ຄືກັນແລ້ວກັບເທນ້ຳໃສ່ພາຊະນະ ໃສ່ໂອ່ງ ເທລົງໄປຫຼາຍເທົ່າໃດ ພອກພູນຂຶ້ນມາ ນັ້ນເດ້. ຖ້າເຮົາຈິດ ຜູ້ຄົນຈິດພັດທະນາເປັນວິປັດສະນາ ເບິ່ງຄູບາອາຈານບາງອົງ ມີເລື່ອງໃດເກີດຂຶ້ນ ປຶບໆໆ ຄາວດຽວແລ້ວໄປ ລືມ ບໍ່ລືມ ແລ້ວໄປ ຫາຍໄປມິດຊິຫຼີໃນໃຈເພິ່ນ. ມີອັນນັ້ນຂຶ້ນມາ ເພິ່ນກໍວັບໆ ແລ້ວແກ້ປຸບປັບຫາຍໄປ ມິດໃນໃຈເພິ່ນ ບໍ່ມີ ບໍ່ມີ. ເພິ່ນກໍຢູ່ຍິ້ມແຍ້ມແຈ່ມໃສເບີກບານຢູ່. ມີຫຍັງມາ ອາລົມເກີດຂຶ້ນຢູ່ພາຍໃນໃຈ ຫຼືອາລົມພາຍນອກເຂົ້າມາ ມີບັນຫາໃຫ້ແກ້ໃນໂລກ ປຸບປັບມາຮອດ ເມື່ອປົດ ເພິ່ນກໍມາແກ້ມາປົດ ແລ້ວກໍແລ້ວໄປມິດຊິຫຼີເສີຍ. ນັ້ນລະວິປັດສະນາຈິດ ຈິດເປັນວິປັດສະນາ ບໍ່ແມ່ນວິປັດສະນາທີ່ເຮົາກຳລັງດຳເນີນ ທີ່ຄູບາອາຈານສອນນັ້ນ ກໍເປັນອາລົມຂອງວິປັດສະນານັ້ນ ຄືເຮົາເອົາໄປໃສ່ຈິດ ຈິດບໍ່ທັນໄດ້ເປັນວິປັດສະນາ. ຕົວນັ້ນຄືບອກສະພາວະລັກສະນະຂອງອາລົມ ຈັບອາລົມຂອງວິປັດສະນາ. ແຕ່ຈິດເປັນວິປັດສະນາຈິງໆນັ້ນ ມັນບໍ່ມີອາລົມອັນໃດຊິມາຂ້ອງ ບໍ່ຕ່າງກັນກັບເທນ້ຳໃສ່ຊາຍ ເທນ້ຳໄປຫາຍມິດ ເທລົງເປັນຄຸກໍຫາຍ ມັນບໍ່ມີເຄື່ອງຮອງຮັບ. ເທນ້ຳໃສ່ຕາຂ່າຍ ເໝືອນກັບເອົາຕາຂ່າຍໄປຮອງຮັບນ້ຳຝົນ ຢູ່ໃນໂລກ ເໝືອນກັບວ່າເອົາຕາຂ່າຍໄປຮອງຮັບນ້ຳຝົນ ຕົກລົງມາລ້ານປີກໍບໍ່ໂຫ້ງ. ຈິດເປັນວິປັດສະນາ ເມື່ອຢູ່ໃນໂລກ ອາດຊິເຮັດ ຊິກໍ່ສ້າງສາງ ວັດວາອາຮາມ ເຮັດຫຍັງກໍຕາມ ມີລູກສິດລູກຫາ ມີບັນຫາເລື່ອງຫຼາຍໆຢ່າງ ປະເດັງປະດັງປະເດເຂົ້າມາຮອດແລ້ວ ກໍມາແກ້ບັນຫາສະເພາະປັບ ແລ້ວກໍຫາຍໄປ. ມາຮອດຈິດໃຈນີ້ ມັນຕັ້ງຢູ່ບໍ່ໄດ້ພໍ 5 ນາທີ ມັນກໍເບິດ ມັນໜີໄປ. ເພາະຫຍັງ? ເພາະຈິດບໍ່ໄປຍຶດ